መርሐባ ብኩም ወዳለ ዲብ ሀሌኩም ቀድረ ሰላመት ተከበቶ ሓይሳም ወሓይሳት መተቅብለት በርናምጅ ትግሬት አው አክባር ትግሬት ለልትቀረእ ቱ ወክድ ታምም ሀላ። ሰልፍ ለዐበይ ርእስ ለአክባር እቡ እግል ነአስተብዴ። ተፋሲሉ እግል ንትዐዴ። ክልኦት ምና ዲብ እስብዳልየት እንደ አክረረው ለትትሐዘ መራዐየት ገብእ እግሎም ለዐለት ሐማይም ኮሮና ቫይረስ ዲብ ወጠንየ ላቦራቶሪ እባ ገብአ እግሎም ፈሒስ ምና ሕማም ብዩናም ሰበት ጸንሐው ዮም 25 አብሪል እስክ አብያቶም ሳርሐው። እስክ ቀደም እለ እባ ለገብአው ወለሳርሐው 11 ምና ሕማም እንደ ትበየነው ለሳርሐው መዋጥኒን 13 ምስል እሎም ክልኦት ባጽሓም ሀለው። ውዛረት ዓፍየት 25 አፕሪል ሰነት 2020። እብ ደረጀት ዐለም ሐድ 3 ሚልዮን ነፈር እንዳ ሐመ ወአርወሐት ሐድ 200,000 እፍኑይ ለሀላ ሕማም ኮሮና ቫይረስ እግል ልትከረዕ እብ ደረጀት ወጠን እግል ክርዐት ለገሽለት አድመኖት ደሐን ወሸዐብ ወወጠን ለፈግረ መምሬሕ እብ ዋጅብ ዲብ ፍዕል እግል ልውዐል ወጅብ። እሊ ብዙሕ መደጋጋም ለኢለአትሐዝዮ ብቆት እግላ ሕልፍ ሕልፍ እንዴ ቤላ ለልትርኤ ህመለ እንዴ ሳይሐ እግል ራቀቦቱ፣ ኩሉ መዋጥን መሻረከት ፈዛዐት እግል ሊዴ ወጅብ። እሊ እንርእዮ ለህሌነ ዮም 25 አብሪል ዲብ መዲነት አስመረ ወዲብ ለትፈናተ ድዋራት ወስዖታት እብ ካሜራት ለትወሰቀ ስወር፣ እሊ ለመስል ዲብ ብቆት ዓፍየት ለከሬ ለልትርኤ ዲቡ ድዋራት ወአምዕሎታት ሕፍዝ እንዴ ገብአ ዲቡ ምስዳር ትርድት እግል ትትነሰእ ለለአትፋቅድ ቱ። ለዓሊት ልጅነት መዳፍዐት ሕማም ኮሮና ቫይረስ ለዲብ ዮም 1 አብሪል ለፈግረ ወእግል መደት ሰለስ ሳምን ገብእ ለጸንሐ ሐዝር እግል ለአተላሌ ዲብ ዮም 22 አብሪል ለአፍገረቶ መምሬሕ ለብቆት ንሳዕ ትትረኤ ክም ህሌት ለልሐብር ሰበት ቱ፣ ፈዓልየቱ ዲብ ለገብአ ወክድ ወአካን ዲብ ንዙም እግል ትትሐሸም ወጅብ። ዲብ አብሳር መዳፍዐት ሕማም ኮሮና ቫይረስ እብ ዓመት ንዛም ማሕበራይ መትራየም ወአህምየት ነዳፈት ዲብ ወጠንያይ መዓምል ብጹሕ ለሀለ አምር ለልትሐመድ ምንማቱ፣ ፈህም ናይለ ብቆት ላኪን ምስል ወቀት ዲብ በርድ መጽእ ሰበት ሀላ መዋጥኒን ልብ እግል ልክረው ለአስትህል። ትብራዕ ሸዐብ ምን ዐድ ወካርጅ እብ ለትደቀበት ገበይ ዲበ ለአተላለ ዲቡ ለሀላ ወክድ ዝያድ 25 ሚልዮን ናቅፋ እግል መዳፍዐት ሕማም ኮሮና ቫይረስ ክምሰል ተሀየበ አምዕላይ ተቅሪር ውዛረት ዓፍየት አትአመረ። እብ አሳስላ ተቅሪር ዲብ ኩሉ ወጠን ለህለው ሸቃለ ውዛረት ተዕሊም 15 ሚልዮን ናቅፋ፣ ሸቃለ ውዛረት ሐርስ፣ መክተብ ምግባይ ወመክተብ አቃሊም ዝያድ 6,200,000 ናቅፋ፣ አንፋር ውዛረት እዕላም ናይ ወሬሕ ማህየቶም እብ ዓመት 1,219,742 ናቅፋ፣ ሸቃለ ውዛረት ዐመል ወረዓየት እጅትማዕየት፣ መክተብ ምግባይ፣ መአሰሰት እገር ወእደይ ስናዐት፣ መአሰሰት ረዓዮት የተይም ወመዐሰክር ምስኩናም ደንደን፣ 835,000 ናቅፋ፣ ማሕበር ሸቃለ ውዛረት ዐመል ወረዓየት እጅትማዕየት 20,000 ናቅፋ፣ መክተብ ምግባይ ማሕበር ወጠን አዋልድ አንሳት ኤሪትርያ 400,000 ናቅፋ፣ ሸቃለ ውዛረት ጣቀት ወመዓድን 250,000 ናቅፋ፣ ሸቃለ ሸሪከት ብናእ ዓምቡድ ሄኒ 150,000 ናቅፋ ትበረዐው። እሊ እበ ሸቤህ ልጅነት ወጠንያ ኦሎምፒክ ኤሪትርያ ወፌደሬሽን ርያደት ኤሪትርያ 200,000 ናቅፋ፣ ክዳማት ኦዲት HLP አብርሃም ኢስሐቅ 200,000 ናቅፋ፣ መፍርየት ሐሊብ ደዋይሕ መንደፈራ 100,000 ናቅፋ፣ መአሰሰት ዘርእ ወንዋይ ፈርዕ ምዴርየት ደቀምሐረ 64,319 ናቅፋ፣ ማሕበር መዳርስ ሰወጎት አቅሊም ምግብ 50,000 ናቅፋ፣ ክዳማት ማይ ሸዐብ ተክሬሬት 50,000 ናቅፋ፣ ልጅነት ማይ ዐደብሪም 40,000 ናቅፋ፣ ደብር ሳሌም መድሃኔ አለም ሰበኸ 50,000 ናቅፋ፣ ሸቃለ ቴክኖ ጋርደን 41,535፣ መአሰሰት ፊስኮ 14,080 ናቅፋ፣ ማሕበር ሸቃለ ሸሪከት ብና ባድመ 10,000 ናቅፋ፣ ሰብ ምህነት ሻባት አንፋር ወመአሰሳት ተዕሊም ውቁላት ላተን አንሳት 5,000 ናቅፋ፣ መአሰሰት መርመራ ማቴዎስ ገብረ ሐዋርያት 5,000 ናቅፋ፣ ጣሑነት እክል አስመራ እብ ስም አሰይድ ገብረአብ ዘካርያስ 5,000 ናቅፋ፣ በዓል ጀነራል ትሬዲን 2,000 ናቅፋ፣ ማሕበር ተዓውን ሕርሻ ሄኒ 500,000 ናቅፋ ትበረዐው። እሊ ክእነ ዲብ እንቱ ዲብ ጀርመን ለነብር አሰይድ መሓሪ፣ ዲብ እዳረት ምዴርየት ሰምበል ዲባ ህሌት ቤት ለነብር ክልኦት ነፈር ምን ወርሕ አብሪል ሰነት 2020 እስክ ሕማም ኮሮና ቫይረስ ምን ኤሪትርያ ስርት እጃር ስምሖም ዲብ ሀላ፣ ምን ስካን ሆላንድ አሰይድ ሰለሙን ሀብታጼን ህኒ ዲብ መዲነት አስመራ ባካት እንዳ ጀርመን ዲባ ህሌት ቤቱ ለነብሮ ክልኦት ሰብ እጃር ምን ወርሕ ማዮ ሰነት 2020 ለለነብት ናይ ሰለስ ወርሕ ክራይ ስምሖም ሀላ። ዲብ አቅሊም ዐንሰበ ምዴርየት ሐልሐል ወሐጋት ምን ሸዐብ ለተአሰሰያ ልጀን እግል ሰደይት ጉድዓት ዓኢላት ገብእ ለሀላ ወራታት ዲብ ለተዓወነ ለትትሐመድ ክድመት ሰርግላ ክም ሀለ አሸረሐ። ለፈግረ መምርሒ እብ ዋጅብ ዴፌዕ ለውዕላ ክም ሀለው ለሐበረው ወኪል ኤሬና፣ ዶር ሰብ ምራድ ንኦሽ ሸባባት እትሊ መጃል እሊ ወጃሜዕ ሰደይት ለለአዳሜዕ ክም ሀለ ሸርሐው። እብ አሳስ ለትገብእ ለህሌት መዓወነት ሰማን እዳራት ደዋይሕ ምዴርየት ሐልሐል እግል 480 አፍራድ ወዓኢላት 120 ኩንታል እክል፣ ዲብ ሐጋት እዳራት ደዋይሕ አንጭቄ፣ ግላስ፣ ኢዳምር፣ በጉ፣ አሸራ፣ ባዶብ፣ ዐድ ፋካይ ወፋና እብ ዓመት ሐድ 232 ኩንታል እክል፣ ሰብ ለትፈናተያ መአሰሳት ወትጃር መዲነት ሐጋት ለአትፋገሮ 32 ኩንታል እክል ወ30,000 ናቅፈ ሄኒ ዲብ 126 ጉድዓት ዓኢላት ትወዘዐ። እምበል እሊ እስብዳልየት ዕስክርየት ግላስ 15 ኩንታል ስከር፣ ዐደስ፣ ሩዝ፣ ፊኖ፣ እተ ክምሰልሁመ 4 ልትር ዜድ እግል ጉድዓም ዓኢላት ሰደይት ዲብ ወዴ፣ በዐል ፍንደቅ አማን መዲነት ሐጋት ሄኒ ሕማም ኮሮና ቫይረስ እስክ በዴ፣ ውዛረት ዓፍየት እባ ፍንደቅ እግል ትትነፋዕ ሰልመዩ። እበ ጀህት ብዕደት ዲብ ምዴርየት ሐልሐል እግላ ህሌት ሓለት እንዳ መስመሰ ዐውል ዲብ ረአስለ ወሰከየ መአሰሳት ምስዳር ሻፍገት ሰበት ነሰአት፣ ለዐውል ዲበ ዐለዩ ክምሰል አቅበለ ለሐብሬ እብ ተውሳክ ሐበረት። ስካን ምዴርያት አቅሊም ምግብ እግል ጉድዓም ወድዋ ለህለው ናይ ግሩሽ ማል ወመዋድ ሰደይት እብ ለሔሰ ተንዚም ለአተላልዎ ክም ህለው ሸረሐ። ዲብ እዳረት ምዴርየት ትራቨሎ ለናብራ 113 እዩሳም ለአትፋገሮ 328,000 ናቅፈ ወ55 ኩንታል ማሼላ፣ ዲብ እዳረት ለህለው 328 ሕጉዛም ጀሃት ካፈሎ። ዲብ እዳረት ምዴርየት ጎዳይፍ ለነብሮ 76 ሰብ አብያት ሄኒ እግል 51 ሰብ እጃር ምን ኦሮት እስክ አርበዕ ወሬሕ እግል 11 ሰብ እጃር ሄኒ ሕማም ኮሮና ቫይረስ ምን ኤሪትርያ እስክ በዴ ዲበ ሳምሖም ቀደም እላ እምበል ድፍዓት ግሩሽ ለነብሮ ለጸንሐው 34 ሰብ እጃር ሄኒ እበ ለዐለ እግሎም እግል አተላልዎ እንደ ቀረረው እብ ዓመት እግል 296 መዋጥኒን ሰደው። ሕድ እባ ሸቢ ዲብ እዳረት ምዴርየት ፓራዲዞ ድዋራት መካና ገነት ለነብሮ 54 መዋጥኒን ለአትፋገሮ 20,000 ናቅፋ ወ170 ለዐውሉ ኩዳር ወእግል ነዳፈት ለከድም አላት እግል ሰብዓ ጉድዓት ዲብ ልትካፈል፣ ዲብ ካርጅ ለነብሮ መዋጥኒን እግል ሰብዓ ዓኢላት ዐውል ዝያድ 5,000 ናቅፋ መሻሪፍ እግል መደት ኦሮ ሳምን፣ በዐል ፍርም አረጋሽ እግል ሰብዕ ጉድዓም ብዕድ መዋጥኒን ሄኒ እግል 10 ጉድዓም ናይ ኦሮት ወሬሕ መሻሪፍ ክምሰል ሀበው ሸረሐ። ዲብ አሜሪካ ለትነብር መዋጥነት ሄኒ ዲብ ቤታ እብ እጃር ለነብር ሕማም ኮሮና ቫይረስ ምን ዐድና እብ ተማም እስክ በዴ ዲብ ሳምሖ፣ ብዕድ ምን ስካን ለእዳረትማ ዲበ ዋክድባ ለህለው ስስ ሰብ እጃር ናይ ኦሮት ወሬሕ እጃር ሳምሐዮም ካላ። እሊ ክእነ ዲብ እንቱ መአሰሰት ዓም ቅጣዕ ቅያር ኢዩርሳሌም ዝያድ 52,000 ናቅፋ ለዐውሎ ሐጻቢት ልባስ ወአላት ነዳፈት እግል ውዛረት ዓፍየት ሰለመት። አንፋር አምን ሄኒ ዲበ አርበዕ ረቡዕ ምዴርየት ጋለ ነፍሒ ለህለው ሰማንያ ጉድዓም ዝያደ 80,000 ናቅፋ ለልትወገም ፊኖ፣ ዐደስ፣ ዜድ ወስከር ለከምክም ሰደይት ወደው። እብ ተውሳክ ኦሮት ዲብ አስመረ ለነብር መዋጢን ለትበረዐዮ 10 ኩንታል ወሰር ማሼላ ሐደ ዲብ ሽቢ ሀደፍ ወዐላ። ዲብ እዳረት ዕዳጋ ሐሙስ ሄኒ መአሰሰት ዝቤ አላት ብናእ ወሐርስ ሲፎራ ለትበረዐቶ 12,750 ለልትወገም 15 ናይ ደዋ መረሽረሺ እግል ውዛረት ዓፍየት ዲብ ልትበረዖ፣ ዲብ ካናዳ ለነብር አሰይድ ኢዮብ ካሕሳይ ዲብ እዳረቱ ለህሌት ቤት ለአጀረዩ ሰለስ ዓኢላት እግል መደት ሴዕ ወሬሕ፣ ዲብ ስዑድያ ለነብሮ ሐው ዲብ ቪያ ጅዳ ለህሌት ቤቶም ለነብሮ ሰለስ ሰብ እጃር ናይ ክልኦት ወሬሕ፣ ዲብ ሆላንድ ለነብር ሰብ ዕያል አሰይድ አስመሮም ገብረስላሴ ወደግርላሴ፣ ምስል ጼዋሁ አሰይደ አዜብ ሀይለማርያም ሄኒ ዲብ ሐዝሐዝ ለአጀሮም ስስ ዓኢላት ሕድ እባ ሸቢህ ክራይ ክልኦት ወሬሕ ሳምሐዎም ከለው። ማሕበር ኤረትሮ ጀርመን እብ ጀህቶም፣ አተላላይ ናይላ ቀደም እላ ለትበረዐው 35,000 ናቅፋ ዲብ እዳረት ምዴርየት ገጀረት ለህለው 50 ጉድዓም ዐውል 25,000 ናቅፋ ናይ ኦሮ ሸህር እስፔዘት ወደው እግሎም። ዲብ ደቅምሐረ እግል ከርዐት ገሽለት ኮሮና ቫይረስ ለፈግረ መምሬሕ እንደ ሐሸመው፣ ዲብ አብያቶም ግሱያም ለህለው ጉድዓም ጀሃት እግል ልስደው ለአንበተው ወራታት ለአተላልዉ ህለው። እብ አሳስ ሐብሬ ወኪል ኤሬና ለሰደይት ካፍሎት ናይ ግሩሽ እክል ወዲብ አምዕላይ መናበረት ለለትሐዜ ሀም ሓጃት፣ እተ ክምሰልሁመ ሳምሕ እጃር ምን ኦሮት እስክ ሰለስ ወሬሕ ለከምክም ክምሰልቱ እግል ልትአመር ቃድር ሀላ። እብ ጀህት ብዕደት ዲብ እሊ መሳዐዳት ወርሐ መትሕድ ለልትሐዜ ዲቡ ክቡድ ናይ ገሽለት ወክድ፣ ዲብ መዲነት ደቀምሐሬ ለፈግረ መምሬሕ እንዴ ኬደው፣ ዲብ መክዘን ለሐብዐዎ 320 ኩንታል እክል እንዴ ትፈተሸ ሰበት ረከበ፣ እብ ዐውል ራቴዕ ዲቡ ግድዓም እግል ልትዘቤ ልጅነት ምዲርየት ደቀምሐሬ ቀረረት ከሌት። ዲብ ምዲርየት ድባርዋመ ሕድ እባ ሸቢህ ሰለስ መአሰሳት ሃይባት ክደማት እግል 50 ግድዓም ዐውል 22,500 ናቅፋ ሰደይት ክምሰል ወደያ ተአመረ። እምበል እሊ፣ ዲብ ስዌዝ ለነብር አሰይድ ጴጥሮስ ዘሞ፣ ዲብ ቤቱ ለአጀረው ሰለስ ዓኢላት ናይ ክልኦት ወሬሕ፣ አሰይድ መሓሪ ተክላጼን ሄኒ፣ እግል ክልኤ ወሬሕ ዲብ ቤቱ ለአጀረው ናይ ክልኦት ወሬሕ እጃር ሳምሐዮም ከሀላ። ሓይሳም መተቅብለት አክባር ዐድ እትለ ተምም ሀላ፣ ሐቆለ መትዐደይት አክባር ካርጅ። ዲብ አሜሪካ፣ ዕልብ ናይለ እብ ሕማም ኮሮና ቫይረስ ለሞተው እተ ሐልፈ 24 ሰዓት ዲብ ዝያድ 52,000 ውሱክ ሰበት ሀላ፣ እግለ ገሽለት እግል ራቀቦት እባ ልትነሰእ ትሩድ ምስዳር ክቡድ መሻክል እቅትሳድ ለጀረ ዲበን ውላያት፣ እግለ ገብእ ለጸንሐ ሐዝር ናይ አርሀዮት ምስዳር እግል ልትነሰእ እምቡጣት ሀለያ። እዳረት ውላየት ጆርጅያ፣ መአሰሳት ብንየት ገሮብ በህለት ጀላል ጨገር ወብዕድ ናእሽ መአሰሳት ምን ዮመት 25 አብሪል ባበን እግል መትናፋዕት እንዴ ፈትሐያ ሸቅለን እግል ለአንብተ አጀዘት። ውላየት ኦክላሆማ ሄኒ፣ ገሌ ናይ ዝቤ ወመዛባይ መአሰሳት ሸቅለን እግል ለአንብታ ዲብ ሳሜሕ ውላየት ፍሎሪዳ፣ ደቢእ ለጸንሐ ግንራሪ በሐራ እግል ሸዐብ ፍቱሕ ክምሰል ወዴት፣ ውላየት ግብለት ክሮላይና ሄኒ፣ ሕድ እባ ሸቢህ እግል ገሌ ምነ ናይ ሐረከት ሐዝር ክምሰል ረፍዐቶ ተአመረ። ብዕዳት ብዝሓት ውላያት ምን እንቡተት ለትመጽእ ሳምን አሰሬሀን እግል ልታብዐ ክምሰል ቀድረ ልትሐበር ሀላ። ምናተ ሰብ ሰልጣት ዓፍየት አሜሪካ ንሱእ ለሀለ ምስዳራት እግል ገሽለት ኮሮና ቫይረስ እንዴ አካ፣ ወስክ ሞት እግል ልሰብብ ክምሰል ቀድር እንዴ ሸርሐው ለትቃወሞ ሀለው። እግል ራቀቦት ገሽለት ኮሮና ቫይረስ ለትትነሰእ ምስዳራት ለከልቀዩ መሻክል እቅትሳድ ዲብ አሜሪካ ዲበ ሐልፈየ ሐምስ ሳምን ምን ስስ ነፈር ኦሮት እምበል ሸቅል ተርፍ ክምሰል ሀለ፣ እስክ እለ ሄኒ ዝያድ 26 ሚልዮን እብ ሐገሌብ ሸቁል እንዴ ትሰጀለው፣ መታክየት ሰደይት ጋብኣም ክም ሀለው ልሸረሕ ሀላ። እለ ሓለት እላ ለከልቀቶ ድቆጣት ባምኣት ለልትዐለቦ ዲብ ሸዋሬዕ እንዴ ፈግረው ለሐዝር እግል ልትረፈዕ ሊካሆም ቀድሞ ሀለው። ዲብ አሜሪካ እበ ገሽለት ለሐመው አንፋር ዲብ ዝያድ 925,000 ዲብ ወስክ ዲበ እስክ እለ ድሁር ለሀለ ዐደድ ሕማም ስጁላት ለሀለ ውላያት ለዕልብ ዲብላ መጽአ ምዕላት እግል ልወስክ ለህሌት መቅደረት ዐውል ወውቅል ክምሰልተ ሰብ መቅደረት ዓፍየት ለሐዝሮ ሀለው። ዕልብ እብ ኮሮና ቫይረስ ለሐመው እብ ደረጀት ዐለም ዲብ ሐድ 3 ሚልዮን ዕልብ ማይታም ሄኒ ዲብ 200,000 ጽጉዕ ሀላ። ቻይና ሕማም ኮሮና ቫይረስ እግል ከርዐት ገብእ ለሀላ ጅህድ እግል አንቀፎት ገብእ ክምሰል ሀላ ለሸርሐቶ ህጁም ሳይበር ትትቃወም ህሌት። ቻይና እግል እሊ ለትቃወመት ለሰለስ ዲበ ሐልፈየ ቅሩብ አሜላት ዲብ አሜሪካ ክምሰል ጀረ ሐቆለ ተዐለነቱ። ለሸቅል ገሽለት ኮሮና ቫይረስ እግል ከርዐት ገብእ ለሀላ ጅህድ ደወሊ ዲብ ብቆት ለከረ ክምሰልቱ ለሸርሐ ወዚር ካርጅየት ቻይና፣ ዲብ ረአስላ ወድየቱ ለህሌት ካጥወት ትርድት እግል ትትነሰእ ላካ። ለህጁም እብ ምን ክምሰል ገብአ እስክ እለ ለሸርሐት ሐብሬ አለቡኒ። ኢመፋህመት እቅትሳድ ለሀለየ አሜሪካ ወቻይና፣ እብ ሽኡን ህጁም ሳይበር አክል ሕድ ዲብ ሸክያ ጻንሐተን። ህጁም ሳይበር እብ ደረጀት ዐለም ለዐባ መሻክል አምን ጋብእ ክምሰል ሀላ ተቃሪር ለሐብሮ። ኢራን ዲብ ረአስ ቅዋት በሐር አሜሪካ ናይ በሊስ ምስዳር እግል ትንሳእ ክምሰል ቀድር ሐዘረት። ለደውለት እግል እለ ሐዝር ለሀበት እዳረት ርኢስ ዶናልድ ትራምፕ፣ ቅዋት በሐር ዐዱ ዲብ ረአስ ናይ ሐዚ ሰበብ ምስዳራት ለነስእ በክረት ኢራን፣ ምስዳር ዐስከሪ እግል ልንሳእ ሐቆለ ቀረራቱ። ዲብ ረአሱ ህጁማት ዲብ ገብእ እንዴ ገሳ ክምሰል ኢለዐፌ ለሸርሐ ቅዋት በሐር ኢራን፣ አሜሪካ እሊ ለመስል እግለ ሓለት ለኬልም ምስዳር ምን ነስአት እግል ትእዘም ላኬት። ኢራን ዲበ ሐልፈት ሰነት አዳም ለአለባ ኢራን እተ ለሐልፈት ሰዋግ ለአለበ ጥያረት አሜሪካ ዲብ ዐስተረ ምሒጥ ሆርሞዝ እንዴ ጸብጠት፣ ሐቆለ አውደቀት አሜሪካ ዲብ ድዋራት ለትወድዮ ሐረከት ዕስክርየት ክምሰል አደቀበቱ ልሸረሕ። ሐይሳም መተቅብለትነ ዮም ምሴት አክባር ትግሬ ዲብለ ተምም ሀለ። ምስለ ተሌ በርናምጃት ምሴት ኬር ወበርከት።